མི་རབས་རྗེས་མ་འཕེལ་རྒྱས་བཏང་ཡ་དེ་ཆང་ས་རྒྱག་པའི་དམིགས་ཡུལ་གཙོ་བོ་དེ་མ་རེད་ད། བྱས་ན་དམིགས་ཡུལ་ག་རེ་རེད། བརྩེ་དུང་། ད་ག་རེད། བཟའ་ཚང་བྱས་པའི་གཞུག་གུ་བརྩེ་དུང་མེད་པ་ག་པར་ཡོད་རེད། རང་དང་ཧུང་ཡིན་ལོ་མང་པོ་དེ་འདྲའི་བཟའ་ཚང་བྱས་བརྩེ་དུང་ཏོག་ཙམ་ཅིག་མི་འདུག་གས། ཨ་མ་ལགས་ད་མ་གསུང་དང་། ང་འགྲོ་རན་ཤག། ཕྱི་པོ་འདི་འདྲ་ལ་ད་འགྲོ་ཉེན་ཡིན་པས། ཡིན་ད་ང་ཕར་ལོག་འགྲོ་ཡིན། ཡོང་མེད། ཕར་ལོག་ནས་ཧུང་ཡིན་ལ་ཡ་ཡོང་གི་རེད་མ་རེད། མ་བརྗེད་བྱས་དྲིས་ཤོག་ཨ། ལགས་སོ། ངས་མི་རང་དྲིས་ཆོག། སྒོ་ཕྱེ་དང་། ང་སྒོ་ཕྱེ་དང་། ཨ་ཙི། ང་གོ་ཐོས་ཞུ་གི་ཡོད་པས། སུས་རང་ལ་གོ་ཐོས་ཞུ་འདུག། ལས་ཀ་རྒྱུན་རིང་པོ་བྱས་ཙང་། དཀའ་ལས་ཁག་བྱས་སྐྱེས་པ་གྲོངས་ཐུབ་མི་འདུག། ཉལ་ཆོག་ན། མི་དགོས། རང་ག་རེ་ལྟ་ཡ་འདུག། ཚང་མ་ངས་ཕྱིས་ཚར། ཨ་ཙི། རང་ཚིག་མ་བྱུང་ཨ། གལ་མི་འདུག། ལས་ཀ་ཏོག་ཙམ་བྱས་པ་དེ་འདྲའི་ནུ་འོ། ཡ། བདེ་སྐྱིད་ཞུ། ངས་བྱའོ། ངས་བྱའོ། ཨ་ཙི། ངས་བྱའོ། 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 ངས་བྱའོ་ཅེ་ཧ། ང་ཡང་སེམས་ཚ་ཡིན་ད། རང་གི་སེམས་བཟང་ནི་མི་གཞན་དག་ལ་བྱེད་ཤོག། དེ་རིང་རྟེན་འབྲེལ་བཟང་པོ་ལ་ང་ཚོ་དེ་ལ་འཛོམས་ཏེ་རྒན་གཞོན་ཕོ་མོ་ཚང་མ། ལ་ཚང་མ་ལ་ཚང་མ།